ດ່ວນພາລະກິດເຊົ້າວັນທີ 6 ເປັນວັນທີ 7 ທີ່ເຈັດຄົນຕິດໃນຖ້ຳ. ປັດຈຸບັນນີ້ທີມງານກູ້ໄພທັງໄທ ແລະ ລາວ ສຸມພະລະກຳລັງຂົນປ້ຳນ້ຳ ທ່ານຜູ້ຊົມ ຫຼືວ່າຈັກດູດນ້ຳ ມີເທົ່າໃດຂົນເຂົ້າໄປໃນຖ້ຳໃຫ້ໝົດ ເພື່ອພາລະກິດພິຊິດຄັ້ງສຸດທ້າຍ ຕ້ອງໃຫ້ມັນເຫັນເຈັດຄົນນັ້ນ ວ່າຊັ້ນເດ. ສະບາຍດີ FC ແຟນຄລັບ ພໍ່ແມ່ພີ່ນ້ອງປະຊາຊົນຊາວລາວ ແລະ ກະຊາວໄທທີ່ເຄົາລົບ ແລະ ນັບຖືເປັນຢ່າງສູງ ຜູ້ທີ່ຄອງຄອຍລໍຖ້າຕິດຕາມເນາະ ອັບເດດຂໍ້ມູນຂ່າວສານວ່າພາລະກິດທີ່ຈະເຂົ້າໄປຊ່ວຍເຫຼືອເຈັດຄົນທີ່ຕິດຖ້ຳຢູ່ທີ່ເມືອງລ່ອງແຈ້ງ ແຂວງໄຊສົມບູນນັ້ນ ວ່າມັນມີຄວາມຄືບໜ້າເປັນໄປແນວໃດແລ້ວ. ລ່າສຸດຂ້ອຍກະຄອງຄອຍຕັ້ງແຕ່ຕອນເຊົ້າໆພຸ້ນແຫຼະ ພະຍາຍາມເຂົ້າໄປເບິ່ງຂໍ້ມູນຂ່າວສານ ບໍ່ວ່າຈະເປັນເພຈກູ້ໄພຂອງລາວ ຂອງໄທ ທີ່ຢູ່ໜ້າງານ ກະຖືວ່າມື້ນີ້ເຫັນເຂົາເຈົ້າເຄື່ອນໄຫວຄ່ອນຂ້າງວ່ານ້ອຍ ການເຄື່ອນໄຫວຂໍ້ມູນຂ່າວສານນະ ຖືວ່ານ້ອຍຫຼາຍ ເພາະວ່າມັນ ຕາມທີ່ຂ້ອຍເບິ່ງນີ້ ຄວາມຄືບໜ້າອາດຈະມີນ້ອຍມື້ນີ້ນະ. ຄັນກໍລະນີວ່າມີຄວາມຄືບໜ້າຫຼາຍ ເຂົາເຈົ້າກໍຈະເຄື່ອນໄຫວໂພສໃຫ້ສື່ສັງຄົມອອນລາຍ ໃຫ້ພີ່ນ້ອງທັງລາວທັງໄທໄດ້ຮູ້ຫຼາຍ. ມື້ນີ້ນີ້ພາລະກິດຕອນເຊົ້າຕື່ນຂຶ້ນມານີ້ ເຂົາເຈົ້າກໍປະຊຸມກັນ ປ່ຽນແຜນ ຈາກເດີມນີ້ຈັກດູດນ້ຳເຮົາເອົາຢູ່ທາງນອກພີ້ຕໍ່ທໍ່ເຂົ້າໄປ ແຕ່ວ່າມື້ນີ້ນີ້ຂົນຈັກດູດນ້ຳເຂົ້າໄປ ນັ້ນໝາຍຄວາມວ່າຈັ່ງໃດ? ນ້ຳຢູ່ບໍລິເວນເຂດປາກຖ້ຳຖືກດູດອອກໝົດແລ້ວ ແລ້ວບັດນີ້ນ້ຳມັນຕ້ອງຢູ່ທາງດ້ານໃນ ແລ້ວເຮົາບໍ່ມີປ້ຳນ້ຳທີ່ມີທໍ່ຍາວ 600 ແມັດ ຄືອ້າຍປອນຈັກກິດເພິ່ນຕ້ອງການ ມັນບໍ່ມີບັດນີ້ ມັນມີແຕ່ປ້ຳດູດນ້ຳທີ່ທໍ່ສັ້ນ. ວິທີທາງທີ່ແກ້ໄຂກໍຄືທີມງານກູ້ໄພໄທລາວ ຍ້າຍຈັກດູດນ້ຳເຂົ້າໄປທາງໃນພຸ້ນບັດນີ້ ຍ້າຍຈັກດູດນ້ຳເຂົ້າໄປທາງໃນ ດູດເອົານ້ຳຢູ່ທາງໃນ ຄ່ຽນຖ່າຍເຂົ້າມາຢູ່ມໍ່ປາກຖ້ຳ ແລ້ວອາດຈະໃຊ້ປ້ຳນ້ຳທີ່ຢູ່ທາງດ້ານນອກນີ້ ດູດຄ່ຽນອອກມາອີກຕື່ມ ຕາມທີ່ຂ້ອຍວິເຄາະ ຕາມທີ່ຂ້ອຍເຂົ້າໃຈ ໜ້າຈະເຮັດແບບນີ້. ແຕ່ຄັນຖ້າກໍລະນີໄດ້ປ້ຳນ້ຳ ມີທໍ່ຍາວ 600 ແມັດ ຄືອ້າຍປອນເວົ້າ ນັ້ນໝາຍຄວາມວ່າປ້ຳນ້ຳສາມາດເອົາໄວ້ນອກຖ້ຳໄດ້ ແລ້ວກໍດຶງທໍ່ເຂົ້າໄປໃນເລີຍ ແລ້ວກໍຊິດູດອອກມາໄດ້ຢ່າງສະບາຍ. ແຕ່ມັນບໍ່ເປັນແນວນັ້ນ ສິ່ງທີ່ຕ້ອງການມັນບໍ່ມີ ມັນບໍ່ໄດ້. ວິທີທາງແກ້ໄຂປັດຈຸບັນນີ້ກໍຄື ເຫັນທີມງານຂອງຊາວໜຸ່ມພາຍໃນໝູ່ບ້ານ ແລະ ອ້າຍນ້ອງທະຫານຂອງກອງທັບປະຊາຊົນລາວ ເປັນຜູ້ທີ່ຈະລາກຈະດຶງເອົາປ້ຳນ້ຳເຂົ້າໄປໃນອຸໂມງເນາະ ເຂົ້າໄປໃນອຸໂມງ ແລະ ເຊື່ອວ່າຊ່ວງເວລານີ້ຄືອ້າຍນ້ອງກູ້ໄພທັງໄທ ແລະ ລາວ ທີ່ກູ້ໄພຫຼັກນະ ຄົງຈະພັກຜ່ອນຢ່ອນໃຈກັນຢູ່ທາງດ້ານນອກ ປ່ອຍໃຫ້ທັງກຸ່ມທະຫານ ແລະ ກໍຊາວໜຸ່ມປະຈຳໝູ່ບ້ານນັ້ນເປັນຜູ້ລາກເອົາ ເປັນຜູ້ແກ່ເອົາປ້ຳນ້ຳເຂົ້າໄປໃນຖ້ຳນັ້ນເອງ. ທ່ານຜູ້ຊົມ, ເຫດການພາບບັນຍາກາດມັນຈະເປັນຄືແນວໃດ ໃຫ້ທຸກຄົນໄປຊົມຄລິບວິດີໂອດັ່ງກ່າວນີ້ສາກ່ອນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໄປຊົມພ້ອມໆກັນເລີຍ. ຫຼື ເປັນພວກງານການລຳລຽງທີ່ສະໜັບສະໜູນ ອັນນີ້ກໍຕ້ອງອາໄສພື້ນທີ່ຢູ່ນະຄັບ ວ່າຕ້ອງໄປຫາຄົນມາຮັບຜິດຊອບໃນສ່ວນຂອງຕົງນີ້ ຫຼື ຈະເປັນນ້ອງກູ້ໄພໄດ້ດ້ວຍ. ອັນນີ້ກໍທີມງານລຳລຽງເຄື່ອງສູບນ້ຳເຂົ້າໄປ ປະກອບເຄື່ອງສູບນ້ຳ. ໂຕນີ້ລະຈັ່ງລຳລຽງເຂົ້າໄປ ເຈົ້າ ໂຕນີ້ລະຈັ່ງລຳລຽງເຂົ້າໄປ ເຈົ້າ ໂຕນີ້ນີ້ເຂົ້າໄປກ່ອນ ເອົາ ພາດໃສ່ບ່າເຈົ້ານີ້ ເອົາ ນີ້ ເອົາເລີຍເດີ ກາແຟນີ້ ເອົາເຂົ້າເລີຍ ໄວ້ແຕ່ເຂົ້າຫຼາຍ ເຂົ້າ ເພາະວ່າເວລາເຮົາມາ ເຮົາຊິໄດ້ເຮັດມາ ເຮັດມາເລີຍເດ້. ເອົາ ດຽວນີ້ອ້າຍນ້ອງທີມງານຂອງພວກເຮົາກຳລັງເອົາຈັກລົງເດີ ເອົາຈັກລົງນີ້ ນີ້ກຳລັງເອົາຈັກລົງຖ້ຳ. ເອົາຈັກເຂົ້າເລີຍ ເອົາ ເອົາເຂົ້າເລີຍ ໄວ້ແຕ່ເຂົ້າຫຼາຍ. ທ່ານຫົວໜ້າທີມງານກຳລັງຊິລົງຕາມໆກັນໄປ ຈະເອົາອຸປະກອນລົງໄປໃນບໍ່ທັງໝົດ. ນີ້ເຄື່ອງອຸປະກອນນີ້ລະ ເອົາເຂົ້າເລີຍ ເຮົານະ ນີ້ນະ. ອັນນີ້ແມ່ນຕົວຈິງ ແມ່ນອາໄສ ເອົາຄົນລະອັນເຂົ້າເລີຍ ຜູ້ ຊຳນານທາງຂອງຂອບເຂດບ້ານຂອງເຮົານີ້ ເປັນຜູ້ນຳທາງທີ່ເອົາໄດລົງໄປ. ມັນຈຳເປັນຈະລາກ. ດຽວ ຕົວນີ້ ມາແລ້ວຄັບ ໄດໂວດູດນ້ຳເຮົາ ນີ້ ນີ້ຄັບ ວັນນີ້ເຮົາກໍຈະທຳການດູດນ້ຳອອກມາຈາກໃນຖ້ຳນະຄັບ ເນື່ອງຈາກເມື່ອວານເຂົ້າໄປແລ້ວ ນ້ຳໃນຖ້ຳມັນຄ່ອນຂ້າງທີ່ຈະເຍີະນະຄັບ ວັນນີ້ກໍຈະເອົາໄດໂວນະຄັບ ມາດູດນ້ຳອອກຈາກຖ້ຳກ່ອນນະຄັບ ກ່ອນທີ່ຈະທຳພາລະກິດຂັ້ນຕໍ່ໄປກັນນະຄັບ ນີ້ນະຄັບ ຕອນນີ້ກຳລັງເອົາໄດໂວໄປດູດນ້ຳໃນຖ້ຳອອກມານະຄັບ ເພາະວ່ານ້ຳໃນຖ້ຳຄ່ອນຂ້າງທີ່ຈະເຍີະນະຄັບ ຕອນນີ້ໄດໂວເຮົາມາແລ້ວນະຄັບ ທີ່ເມື່ອວານ ຕົວນະຄັບ ດຽວຕອນນີ້ກຳລັງລົງໄປດູດນ້ຳໃນຖ້ຳອອກນະຄັບ ເພາະວ່າເມື່ອວານເຂົ້າໄປແລ້ວນ້ຳໃນຖ້ຳມັນເຍີະນະຄັບ ດຽວຈະມາອັບເດດສະຖານະການໃຫ້ດູເລື້ອຍໆນະຄັບຜົມ ຕອນນີ້ໄດໂວກຳລັງລົງໄປແລ້ວຄັບ ນີ້ນະຄັບ ເຫັນໄໝ ຮູເຂົ້າມັນຈະຢູ່ນິດດຽວເອງນະຄັບ ຕົງປາກຖ້ຳ. ອັນນີ້ກໍຖືວ່າເປັນການເຄື່ອນໄຫວລ່າສຸດຂອງມື້ນີ້ ຕອນເຊົ້າມື້ນີ້ນະ ຕັ້ງແຕ່ 6 ໂມງເຊົ້າຈົນຮອດ 12 ໂມງ ເຫັນແຕ່ຂໍ້ມູນຂ່າວສານສ່ຳນີ້ແຫຼະ ແຕ່ວ່າຂ້ອຍສັງເກດເຫັນປ້ຳນ້ຳໂຕໜຶ່ງທີ່ເປັນໂຕສີຟ້າຄາມ ສີທະເລຫັ້ນນະເນາະ ໜ້າຈະເປັນຂອງອິນຟລູເອນເຊີລາວທີ່ເດີນທາງຈາກນະຄອນຫຼວງວຽງຈັນ ເອົາຂອງຢູ່ຂອງກິນເນາະ ລອງເທົ້າທະຫານ ເກີບທະຫານ ແລ້ວກໍມີທັງເປຣ ເພາະວ່າເຫັນສອງມື້ທີ່ຜ່ານມາ ອ້າຍນ້ອງກູ້ໄພໄທລາວເຮົາ ເອົາໃບຕອງກ້ວຍມາປູນອນ ເອົາກະສອບມາເຮັດເປັນເປ. ປັດຈຸບັນນີ້ເຈ້ນ້ອມເນາະ ລາວເດີນທາງໄປຮອດແລ້ວ ລາວນຳເປໄປໃຫ້ໝົດ ບໍ່ຮູ້ວ່າລາວຊິເອົາໄປຄົບທຸກຄົນຫຼືບໍ່ ທ່ານຜູ້ຊົມ FC ແຟນຄລັບ ກໍໃຫ້ໄປຕິດຕາມເບິ່ງທີ່ຊ່ອງຂອງເພຈຂອງເຈ້ນ້ອມກໍແລ້ວກັນ ແລ້ວກໍໄດ້ເຫັນຈັກດູດນ້ຳ ຫຼືວ່າໄດດູດນ້ຳ ທີ່ເຈ້ນ້ອມຊື້ໄປນັ້ນ ຫ້ວຍ ກໍຖືວ່າເອົາໄປຮອດແລ້ວ ທີມງານໄດ້ເອົາລົງໄປໃນຖ້ຳພຸ້ນເປັນທີ່ສຳເລັດເສັດສິ້ນແລ້ວ ເຖິງແມ່ນວ່າມື້ນີ້ບໍ່ມີຄວາມຄືບໜ້າອີ່ຫຍັງປານໃດ ແຕ່ວ່າພວກເຮົາກໍຍັງມີຂໍ້ອຸ່ນໃຈຢູ່ວ່າ ປັດຈຸບັນນີ້ມັນມີຫຼາຍຊ່ອງທາງໄປຄົ້ນພົບອຸໂມງເນາະ ປ່ອງແປວທັງສີ່ອຸໂມງ ແລ້ວກຳລັງຈະຫາຊ່ອງທາງໂລຍຕົວ ຫຼືວ່າໂຮຍຕົວ ຂີ່ ຫຼືວ່າເຂົາເອີ້ນວ່າໃຊ້ສະລິງໂຮຍຕົວລົງໄປໃນປ່ອງແປວ ເພື່ອຈະໄປຊອກຫາເຈັດຄົນນັ້ນອີກຊ່ອງທາງໜຶ່ງແລ້ວ ທ່ານຜູ້ຊົມ. ແລ້ວກໍອີກເນາະ ທັງທີມງານອ້າຍນ້ອງທະຫານຂອງພວກເຮົາ ທາງຝ່າຍປົກຄອງ ກຳລັງດຸດຖະໜົນ ສ້າງຖະໜົນເຂົ້າມາ ໃຫ້ມັນເຂົ້າໃກ້ທີ່ສຸດ ຈາກເດີມຈະຕ້ອງໄດ້ຍ່າງປະມານ 3 ກິໂລ ກະຊິເຫຼືອປະມານກິໂລກວ່າໆ ຫຼືອາດຈະມໍກວ່ານັ້ນກໍເປັນໄປໄດ້. ກຳລັງສ້າງທາງມາ ທ່ານຜູ້ຊົມເອີຍ. ອັນນີ້ແຫຼະຄືເກີດການຮ່ວມໄມ້ຮ່ວມມື ການປະສານງານກັນຢູ່ໃນໜ້າຖ້ຳ ທັງກູ້ໄພໄທລາວ ແລ້ວກໍທັງຟິນແລນ ເຫັນຂໍ້ບົກຜ່ອງ ແລ້ວກໍປະຊຸມກັນ ແລ້ວກໍແຈ້ງໄປນຳສະເໜີໃຫ້ຝ່າຍປົກຄອງ ໃຫ້ສູນບັນຊາການຢູ່ນອກພື້ນທີ່ ເປັນຜູ້ເອົາໄປບັນຊາການຕໍ່ ແລ້ວກໍອອກຄຳສັ່ງຕໍ່ ຈຶ່ງກໍ່ໃຫ້ເກີດມີຖະໜົນປັດຈຸບັນນີ້ເຄຍພື້ນ ດຸດເຂົ້າມາໃກ້ຊິຮອດແລ້ວ ທ່ານຜູ້ຊົມເນາະ. ອັນນີ້ຄືອັບເດດລ່າສຸດເຫດການໜ້າຖ້ຳຢູ່ທາງເມືອງລ່ອງແຈ້ງ. ກໍຂໍໃຫ້ FC ແຟນຄລັບທັງລາວ ແລະ ໄທ ພາກັນກົດໄລກົດແຊໄປຫຼາຍໆ ກົດແຊໄປໃຫ້ຄົນອື່ນທີ່ຍັງບໍ່ທັນຮູ້ບໍ່ທັນເຫັນ ໃຫ້ມັນໄດ້ເຫັນ ແລ້ວກໍເພື່ອຈະສົ່ງກຳລັງແຮງໃຈໄປໃຫ້ອ້າຍນ້ອງຝ່າຍກູ້ໄພທັງໄທ ແລະ ລາວ. ຕ້ອງໃຫ້ທຸກຄົນພາກັນຄອມເມັນ ສະແດງຄວາມຄິດຄວາມເຫັນ ແລະ ກໍສົ່ງກຳລັງໃຈໃຫ້ໄດ້ໃນທາງຄອມເມັນກໍແລ້ວກັນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.